سلام كورات تخاتلتي مدبنا حج دما بخالد حستو مصيكم علوه مخنياتو ابز زلنا يو غزي حجي ايرتراويان سدتنياتات اب غبصي بطعمي حماق غزي يحلفلو نزوم ايرتراويان حواتنا دمصخن كونم نخل زوم كاب اسر بيت وصاي زلنا سبات ويون زوم اب قدماي عالم انقمت حزبي إنا دمصخن كونم نقول بفلاي كا اتوم دغفتي إنا انبل إرتراويان وا منغست لنا تولون تداهونكم سي وجاهم بات منغستس نتوم حزبو خطابقلهم አሎ خطابقلهم كم زلو سي انتاي ماي سصاط ክትገብሩ ትخلو ዝሰምዓኩም መንግስት ሎን ተዳአ ኮይኑ هنا ዝሰምዕ መንግስት ከም ዘይብልና አሚናስ ነቃለሲና እቶም መንግስት ለና ህዝብ ህዝቢ ብጽቡቅ ዘመሓድር መንግስት ለና ኢልኩም ተአምኑ ደገፍት ህግደፍ ግን በጃኹም ባድ መንግስትኩም ነቶም አብ ግብጽ ዘለው ኤርትራውያን ድምጽ ኹኖም ኢልኩም መልእክቲ አሕልፍሉ ካብዝግስ ኤምባሲ ኤርትራ ሳብ ግብጽ አለኮ እቲ ኤምባሲስ አብ ግብጽ ዘሎ ሲነተን ደቅንስዮ ኤርትራውያን አው ዘለዋ ንዓን ክሕልቀለን ዘይክእል ኤምባሲ ዲ ካላይ ደቅንስዮ አሕዋትና አብ ግብጽ ይዕመጽ አለዋ ክትንከፍ ዘይግቦ ክፍለ አካላትን አብ ጽርግያ አብ ጎደና ይተናፍወን አለው ክሳብ ምንጪ አታዊ ይገብሩወን አለው አቶም ሰባት አታ ካብዝን ላዕሊ ዝሕርር ካብዝን ላዕሊ ዘጉይ ተግባር የለን ኤርትራዊ ሓሲሩ ዋቶም ሰባት ኣብቲ መግዛእት ዝነበረትሉ ኤርትራሲ ሽዑ ከማን ከምዚ ሕጂ ግፍዕታት ኣይካየድን ነይሩ ወሕጂ መንግስቲ አለና እንዳተባሃለ ኤምባሲ አለና እንዳተባሃለ እቲ ኤምባሲ ኣብ ግብጽ ዘሎሲ ከመይ ጌሪኡ ወስምዒት የብሉ እንዲዩ ሕልና የብሉ እንዲዩ ምክንያቱ ነቲ ብዘሎ ህዝቡ ደይኮነን ከጋፍዕዎ ክርኢ ከሎሲ ዋልታ ኮነሎም አይከልን እቶም ደገፍቲ ሕጂውን ደጋጊመ ነቶም ደገፍቲ ዝሰምዕ መንግስቲ አለኩም እንተዳ ኮይኑ በጃኻ ነዚ ህዝቢ ኣብ ጭንቅ ዘሎ ኣብ ግብጽ ዘሎ ህዝቢ እንዳተጨነቀ እንዳተገፍዐ ዝነብር ዘሎ ህዝቢ ድምጽ ኹኖ ኢልኩምሲ መልእክት ትሕልፍሉ ወድምጽ ይኹኖም ኤምባሲ ናይ ሱዳን ክጣበቀሎም ነቶም ኣብ ግብጽ ዘለው ኤርትራውያን ኤምባሲ ኤርትራ ከሎ አው እቲ ኤምባሲ ኤርትራ አው ዘሎሲ ንምንታይ ዲኡ ዘሎ ገንዘብ ከአር ጥራይ ዲኡ ዘሎ ገንዘብ ከአር ንሕር ኮይኑን እኮ ካብ ዜጋታቱ ገንዘብ ዘአሪ እቶም ዜጋታቱ ተጋፊዖም አፍቲ ዘለው ቦታ ኣብ እስር ቤትን ኣብ ጎሓላሉ ገንዘቦም ክዝረፍ ዝውዕል ንሕር ደኣ ኮይኑስ ንሱኸ ካበይ ዲኣ ገንዘብ ከአሪ በጃሁም ክደጋግማ ያዛቃል በጃሁም ነዞም ኣብ ግብጽ ዘለው አሕዋትና ድምጽ ንኹኖም ደቃንስዮ ምዕማጽ ሓሊፉስ ደቅ ተባዕትዮ ወና ኣብ እስር ቤትና ገለን ክዕመጹ ጀሚሮም አለው ዝብል ብዙሕ ዘረባታት ይስማዓሎ ከጋጥም ይኽእል እዩ ዘይጋጥም አይኮነን እዚ በጽሕናዮ ዘለና ዘበን ሕማቅ ግዜ እዩ በጃኹም ንህዝብና ባዕልና ድምጽና ንኹኖ ድምጺ ሙኻን ዝኣበየ መንግስት እንተደኣሎ ኸኣ እንተ ኮይኑ ኸኣ ነቲ መንግስቲ ጸጥ ንግበረሉ ድምጽው ከስምዕ ወይ ደኣ ዕርኽቲ ደይኮነን ምስ አልፈታሕ አልሲሲ ተዓራሪኾም ደይኮን ዘለው ንኹይናት ጥራይ እዩ ዝተዓራረኽ ክትተዓራረኽ ከለኻ ዲፕሎማሲ ክትምስርት ከለኻ ኮ ነቲ
أفتح هاجر زقمت حزب خاون زتأكم دبلوماسي أخذ قبر ني إثيوبيا تراي نخد كركر دبلوماسي أخذ قبر حزب خان ده تشفلقن كله بجاهم زيا ملأخت زيا احلفوا له طرح زي كونه صاحب زخونه سيمينار روحن قال روحن تقبروا كلكم ناي دقف تقدف بحبوق تقبروا عندكم ابتي تقبروا كلكم سي ازي عينات زي الدمص كونم نزوم وصعات إرتراويان أحواتنا حاجز كجبر لهم تمحت صنوع وده حنكم زامل الاختزاع يعني راتني أبقى تصالي بخالة حسوق صاب نرخب سسنايو. Ciao.